င်းဆက်မဲ့ကျောင်းလာလေးရတော့ခန္ဓာချင်းကြောင့်တည်ကောင်းစရာဆိုရဲကောင်းစင်နဲ့ပတ်သက်ပြီးအယိုးယောကခွေးစိတ်ထူဖို့ဆရာဝန်ဒေါက်တာသိမ့်မြင့်တူဦးနဲ့ဆွေးနွေးပြီးမြန်သွားမှာဖြစ်ပါတယ်ရှင်။မင်္ဂလာပါဆရာကြီး။မင်္ဂလာပါတမီး။ခန္ဓာရတဲ့အကြောင်းရင်းလေးတွေကဘာကြောင့်ခန္ဓာရဆိုတဲ့ဟာလေးနည်းနည်းလေးရှင်းပြပေးပါအောင်ဆရာကြီး။ဟုတ်တယ်တမီး။ဆရာတို့ခန္ဓာရဥစ္စာအမြဲတမ်းဟို common ဖြစ်တဲ့ဖြစ်တဲ့ယောဂတစ်ခုဆရာတို့ရဲ့ practice မှာဆရာငယ်ငယ်တုန်းကဆရာကြီးတယောက်ကခမနာဘူးတဲ့လူငါတို့ရှားပြစမ်းမှာกว่าလို့ပြောခဲ့လို့လေဆရာကြီးကစတင်ကတော့ခန္ဓာရာအမြဲတွေ့နေရမှာပဲမင်းတို့ဆရာဖြစ်တဲ့သက်တမ်းဆရာမှာခန္ဓာရာတော့တွေ့မှာပဲလို့ပြောအဲ့တော့ကျွန်တော်အင်္ဂလန်ကို1986ကပညာတော်ဆင်းသွားတော့မှာပုစုတစုကအော့ဖ်ဆော့သ်အာဖရိကဆရာမိတယောက်အင်္ဂလန်နှစ်ယောက်ညက်ကကြရင်ဖြာကြီးပုံမှာအယိုးတွေဖွင့်ဖွင့်ပြီးကြည့်နေအယိုးကြီးကကြီးကြီးပဲကျွန်တော်မေးအဲ့ဘာယိုးတွေလဲဆိုနွားယိုးတွေလေแล้วจารย์เมลได้คราวเนี่ยตรุอ่ะที่ตั้วๆได้ตรัวมวยรุกินดิชอไอ้ลูกกองนี้ดิเนี่ยนอก4ช่องดอกตรัวนัวรุจวยรุเนี่ยนอก2ช่องดอกหลูเนี่ยโอเคอายุริชินจี้ได้แต่คราวจารย์ตั้วๆได้ตรัวริเนี่ยค้ายูริมาป้นหนองตวยอ่ะ4ช่องดอกผิดหลานเนี่ยเนเน่ตวยหลานหลูก็ผิดมากซุมเลยสรุปตะมี้เยชมงบอกให้หลูผิดหลานค้านาวผิดหลานสุผิดหลานโอเคครับだใบแม้ลูกခန္ဓာရဲ့အကြောင်းရင်းတွေကိုသိပ္ပံကြီးကြကြနော်ကျွန်တော်လေ့လာမယ်ဆိုမြောက်များစွာရှိတဲ့အထက်ဆရာတို့နိုင်ငံမှာအဖြစ်များတာဆရာတို့ယဉ်ကျေးမှုဆရာတို့လူမျိုးနဲ့တွေ့များတဲ့ယောဂါလေးတွေကိုပြောမယ်ဆိုရင်ပရမတ်တစ်ခုကမွေးရပါပေါ့မွေးရပါဘာလဲဆိုလို့ရှိရင်အယိုးတစ်ခုနဲ့တစ်ခုဟာဆက်တဲ့ဂရေဆက်လို့ပြောတာပေါ့နော်ဂရေဆက်ကနည်းနည်းလေးအားနေပြီးတစ်ခုကတစ်ခုပေါ်ချော်သွားတယ် Correspondylolisthesis လို့ခေါ်တယ်။ဟုတ်ကဲ့။အဲ့ဒါကြတော့မွေးရပါဖြစ်လာတဲ့အတွက်သူဟာခါကြည်လာတော့နာလာတယ်။ဟုတ်ကဲ့ပါဆရာ။နောက်မွေးရပါမှုဖြစ်နေပတ်ဝန်းကျင်ကြောင့် environmental acquired conditions ဆိုလို့ရှိရင်တက်ကဒဏ်ရာရခြင်းပေါ့။ဟုတ်ကဲ့။ဒဏ်ရာရတယ်ဆိုတာကဒီလိုဟိုတစ်ခုနဲ့တစ်ခုထိုးမိကျိတ်မိလို့ဒဏ်ရာရတာမျိုးမဟုတ်ဘဲနဲ့ခါကြတော့မမတ်တမဲ့ကုန်းကောက်လိုက်တာမျိုးတို့ဟုတ်ကဲ့ကုန်းကွာပြီးနေရတာမျိုးတို့နောက်တစ်ခါခုံချလိုက်တာမျိုးတို့အာကစားလုပ်တာမျိုးတို့ဟိုတိတိဆဆာကြီးကားအက်ဆီဒန့်ဖြစ်တာမျိုးအမြင့်အိမ်ဘောလိုက်ကြဒါတွေလည်းခါနာနိုင်တဲ့အကြောင်းရှိတယ်ခါနာတဲ့အကြောင်းကတော့ဒဏ်ရလို့ရှိရင်ယူကျိုးနိုင်တယ်အစ်လွဲနိုင်တယ်အရွတ်တွေကျွန်သွားနိုင်တယ်ဟုတ်ကဲ့ဆရာခဲကောင်းပြီပတ်ဝန်းကျင်ကြောင့်ဖြစ်ရတဲ့အထင်းမှာနံပါတ်1ကို injury ဒဏ်ရလို့ထည့်လိုက်တယ်ဘာကြောင့်လဲဆိုတော့ injury တိတ်ကောင်းမဖြစ်လာဘူး okay နော်ကျွန်တော်ထိခိုက်တယ်ရတာနောက်ဆိုရင်ယောဂါတစ်ခုအနေနဲ့ကိုကျွန်တော်လေ့လာပြီးကုသရမယ်အနေအထားရှိနေတယ် okay injury ပြီးလို့ရှိရင် infection ဆိုတာပိုးဝင်တာ okay ကျွန်တော်အယိုးဆီအောင်တက်တန်းတစ်လျှောက်မှာအများဆုံးကျွန်တော်ကုပြရတာအယိုးတည်ပြီးပဲခါးစီယိုးတည်ပြီးတော့တော်တော်များတယ်ခါးပြီးတော့ပြီးပိုးဝင်တဲ့ခါးစီโยคะပေါ့လေโอเคအယူတီဗီရဲ့ TV spine ခေါ်တာပေါ့โอเคခါစီယူပိုးဝင်တယ်ကြာ osteomyelitis လို့ခေါ်တယ်โอเคဆရာပြီးလို့ရှိရင်လို့ရှိရင် metabolic bone disease ဆေးရအယူပါတဲ့ဥစ္စာလည်းခါနာတယ်အယူပါတဲ့တွေလည်းခါနာတယ်โอเคနောက်တစ်ခုက cancer တွေပါမှာလည်းခါနာတယ်โอเคဆရာနောက်တစ်ခုကလူလက်တွေမှာအဖြစ်အများဆုံးကကျွန်တော်ထင်ပါတယ်ဒီနေ့ပြည်သူအများမေးမယ်ဆိုရင်အဲ့ဒီအပိုင်းတော်တော်များပါမယ်ပါလိစင် prolapse interpretis prolapse interpretis ဒီခါးစီယိုတစ်ခုနဲ့တစ်ခုကြားမှာဟုတ်ကဲ့အယိုးတစ်ခုနဲ့တစ်ခုကြားမှာဝါရှာသဘောမျိုးလေဟုတ်ကဲ့ this material ဆိုရာဘာနဲ့တိတ်တူတာလေဟုတ်ကဲ့အဲ့ rubber တုံးပေါက်ပြီးတော့နောက်ကအာယုံရောကိုသွားပြီးတော့ထိရဟုတ်ကဲ့ဆရာအဲ့ဒီဥစား prolapse interpretis အဲ့ဒီ condition အခုတော်တော်ကိုများလာပြီဟုတ်ကဲ့ဒါကြောင့်လေလူတွေကကြမ်းမှလာတယ်အကစားတွေလုပ်တယ် activity တွေတိတ်များလာတယ် life ရဲ့ lifestyle လည်းပြောင်းသွားပြီဆိုတော့အဲ့ဒီ distance ရတာတော်တော်များတယ်ဟုတ်ကဲ့ကျွန်တော်ထင်တယ် statistic ချင်း prolapse နဲ့ dis အများဆုံးဖြစ်လိမ့်မယ်ဟုတ်ကဲ့ဆရာနောက်ပြီးလို့ရှင်ခါမှာမှုပဲ ਨੇ ဟုတ်ကဲ့ခါမှာဘုံဘုံကောင်းဒါပေမဲ့တခြားနေရာနေပြီးတော့ခါနာတယ်ဆိုရောက်လာတာတွေရှိတယ်ဟုတ်ကဲ့ဥပမာဆိုရင်ကြောက်ကကြောက်တယ်တာဟုတ်ကဲ့ကြောက်တယ်လို့ဆိုတာကျွန်တော်ရောက်လာခါနေကျွန်တော်တို့ခါနာတဲ့ဟာရဲတဲ့တော့မှကြောက်ကကြောက်တယ်တယ်ကျွန်တော်ကကြောက်ကထူးဆန်းကြီးလွှဲပြရတာလေတိမ်ကောင်းနဲ့ပတ်သက်တာတွေတိမ်ကောင်းကင်ဆာခါနာလာဖြစ်နိုင်တယ်တိမ် prolapse uterus ပေါ့နော်တိမ်ကြတာလေခါနာလာဖြစ်နိုင်တယ်ဟုတ်ကဲ့ဆရာ
ข้านาเรจังแล้วก็เอเล็กซ์เนี่ยเป็นชิมาเรสเราได้ส่งต่อไปเอพพี่มีอะไรต้องเกี่ยวว่าเสียลูกเกี่ยวอะไรเนาะจุดนั้นด้วยอยู่ภายในเซียนส่วนนี้เรื่อยๆมาแทนยาเราเนี่ยตัวเล็กอินเตอร์เฟสที่สำคัญเลยจูบักลูซิสทีวีฮะยังนัวมีอะไรเราไม่มีอะไรเราจุดนั้นไงสิวายชินิลีจำมาชินิลีดูเด่นอะไรลูกจุดนั้นจำมาเลยนี่เราเนี่ยสามีโอเคป่ะว่าแต่ลูกนี่ทายซาตานบุรีจะข้านาสินะมาเลยสิไอ้ตัวมีเมียเรามีคนอู้เสียในป้ายคุยพี่ยามาเป็นตัวมีเองโอเคเพราะว่าป้ายอ่ะเป็นลูกนี่ทายมาจะข้านาในตัวเลยป่ะดูเดียมีคนอ่ะดูเดียป้ายอ่ะบาริซาตอกถ้าจะข้านาในตัวเลยป่ะไอ้ในป้ายมาโอ้ซาตอกถ้าเนี่ยมันใช้มือเสียลีเพราะว่าพี่เองซาตอกเนี่ยประเดี๋ยวลูกข้านาสินายเนี่ยส่วนเรามาหูเราบ่ามาพิจารณาดูดข้าหน้าจีนเนี่ยเจ้าหนี้เรามาแต่ชั่วป่านี้เนี่ยอุมาอุบิสติวาลุนาวาลุนาไดอะบีติสซีจูโยกาไฮเปอร์ลิปิดีเมียดีตัวเรามาสีแดงมีอันนี้เลยฮาริยาข้าหน้าจีนเจ้าหนี้เรามาตัวว่าป่านี้เนาะไอ้ลูกไฮเปอร์ลิปิดีเมียพิจารณาทำไมโมลุชิdiabetes ဖြစ်သွားမယ်ဒါမှမဟုတ်ရှင်လေတိတ်ဝအလွန်သွားမယ်ဆိုရင်တော့ indirectly ပေါ့နော်တဝဲသောနည်းနဲ့ခန္ဓာနိုင်စီတယ်ဆိုရင်တော့ဖြစ်နိုင်တယ်ပြောတော့ဒီစားဒီစားစားလို့ကျဲဟင်းငါဒီစားလို့ဒူးဟင်းဒီစားလို့ဝက်သားစားလို့ခန္ဓာတယ်လို့အဲ့လိုတော့ဆက်အဲ့လိုကြီးဒါလည်းကြီးတော့ပြောလို့မရဘူးဒါပေမဲ့လို့အနေတိုင်းမှားလို့ခန္ဓာတယ်ဆိုတော့ဟုတ်တယ်ဒါတော့မှန်တယ်တချို့ကဟိုမမမထိုင်တာခိုင်းလီကုန်းထိုင်နေခိုင်းယူအီအီထိုင်နေရနောက်ပြီးလို့ရှိလို့ရှင်ဇက်ကနေကုန်းကောက်လိုက်တာမျိုးတို့မတင်လိုက်တာမျိုးတို့အဲ့လိုအနေထိုင်နေမားရင်တော့ခါနိုင်တယ်အဲ့ဒါနဲ့ပတ်သက်တော့ဆရာအဲခါပညာဘေးနဲ့ပတ်သက်လို့ဆောင်းရန်ရှောင်းရန်ဆိုပြီးတော့လေဟုတ်ကဲ့အဲဒီဗီဒီယိုရရှိနေကျွန်တော်လက်ကမ်းစာဆောင်ပညာဘေးစာဆောင်လေးပြီးခဲ့ပြီဒါလေးလည်းအဲနောက်ဗီဒီယိုဟုတ်ကဲ့ရှိရှိมีเดียตะสินชิ้นปะมั้ยสุริชินเนี่ยโอเคอขွင့်ก้องมาโอเคป่ะเสียพี่ก็ค้านน่ะเลยสุริเสียยโหตาโหบลูลักษณะမျိုးရှိซูเองอ่ะตะเลยဟုတ်ပြီโอเคเออลูซูดีมาค้านน่ะผู้ผิดลาดาบาลูแดงลูแดงอ่ะบัวตะฉิมมาตะคาတော့ค้านน่ะผู้มาเว้ยสุริอติลิ้นเนี่ยเบลูคามาซูเองอ่ะมาเลยสุริมีคนจ๋าတော့ဟုတ်ดิอี้ฉีดมาดิเพราะฉะนั้นเลยสุตูเล่นน่ะแหละกูเล่นน่ะแหละติ๊กยูใส่ซ่าไม่ရှိဘူးだแม้เบลอกขาซีเวซื้อเองมาแล้วဆိုတော့มีคนจ๋าတော့เสียรู้เนเน่เลยยีจี้တယ်ยีจี้ซုံးก็တော့ตะมี้เนี่ยอายุจ้อเนี่ยปัดเสร็จลาပြီးတော့คอมพลิเคชั่นบีเรทชูยูนี่ผิดลาไปเบลอกမျိုးเลยฉี่ตะลุงตะคู่ตึ่งตัวได้โอเคฉี่มาก่อลุไม่ย่าတော့อูโอเคฉี่บัวบ้วมาทุ่งนี่တယ်ฉี่บัวมาทุ่งนี่တယ်พี่เนี่ยซูซုံးก็တော့ชี้ตั้วล่ะไม่ตั้วไหนหรอกโอเคชี้ตั้วอ่ะเนี่ยอ่ะเนาะอาจีดิโอเคๆชี้จั่นนี่ดิสุดแต่ผิดမျိုးนี่ตุ้ยเห็นเนาะดาครับตลอดกูสุ้ยเห็นนะเลยบอกอ่ะโอเคๆครับดาแต่เนเนลีป่อพี่สุ้ยเห็นมั้ยสุ้ยเห็นอยู่ทุกชาวนี้เนี่ยตะละละตองปุ๊บพี่ไม่ตัดตาบ่ล่ะสุ้ยเห็นเลยเว้ยตู้ก็တော့อลีเนี่ยทาพี่စဉ်းစားอ่ะมั้ยอนิทาမျိုးလို့ပြောလို့ရတယ်โอเคป่ะเสี่ยจิมก็ซ่าได้ไอ้ไลฟ์สไตล์นี่เนเน่ชิ้นลาได้ขาจ้ะเนาะอะแล้วคราวนี้จ้ะเนี่ยตลอดๆပြောจ่ายสึกาရှိရေပေါ့ค้าတော့นาတယ်ဒါပေမဲ့ชิ้นตั้วก็ซ่าရင်ကောင်းมาမလားပေါ့အဲ့လိုမျိုးဆိုတော့ตะมี้ကိုသိမ့်နေနေတာจ้ะค้านาဘူးကိုชิ้นซ้อလို့ရပါလားเสี่ยค้านาဘူးတဲ့လူတွေอ่ะชิ้นซ้อလို့ရသလားဟုတ်ကဲ့ဟုတ်ပြီအဲ့တော့เสี่ยကဒီလူပြန်ပြီးတော့စဉ်းစားတယ်ชิ้นซ้อတာဘာချောင်းလဲဟုတ်ကဲ့เสี่ยไลฟ์สไตล์นี่ပြောလာเสี่ยชิ้นซ้อတာจ้ํามาอีกด้วยเต็ดๆမဟုတ်တော့โกกายะหลับบ่โตปาละโอเคเสี่ยโกกายะหลับบ่ปาละเลยสรเอาเสี่ยรู้อ่ะโกกายะหลับจินเนี่ยหลูดิโกอเป็ดไม่ติมมาโตดอจ้ํามาโกอ่ะยีจีโอเคเออจินซ้อหลูค้านน่ะโกหลูจินซ้อเหมือนสรเองตูอ่ะหลับบ่จินน่ะแลหลูจินดีเยจ้ํามาโกอ่ะแลหลูดีเดไม่จ้ํามาอ๋อค้าเปลี่ยนน่ะตั้วมาแลเจ้าอ่ะดีเลยสรเองเสี่ยเยอาจารย์ก็တော့จินแลซ้อบาဒါပေမဲ့လူခေါ့ကို exhaustion ခေါ့ကိုဒုက္ခပေးမဲ့ step တွေရှိမှာပေါ့သူမြေသူတို့မှတော်မလားလက်ပိုင်းဆိုင်ရလက်ပိုင်းဆိုင်ရပေါ့ level level ပေါ့ဒါပေမဲ့ခေါ့ကိုတိတိဒဏ်ရာရနိုင်တဲ့ session ပေါ့အဲ့ဒီဟာမျိုးပါရင်တော့
ม่รู้ป่ะเนี่ยมาสู้อ่ะเบลีย้ายจ้ะอายาสู้เลยเนาะโอเคป่ะเบลีย้ายจ้ะโหตะชั่วอ่ะดิก้าวเนี่ยจ้ะไม่รู้เบลีย้ายเนี่ยหลูอ่ะข้าวนาไก่มาเด้โอเคข้านาโหไอ้ควินแล้วตลอดชื่อป่ะเออจนเราจิมเนี่ยปัดเสร็จโหพุทธะจนเราตื่นไม่ชื่อป่ะโอเคเจนูจินเนี่ยไม่ตั้วผู้สุดแล้วโอเคจินตั้วล่ะเลยเป้ตลอดนี้เลยคิดซะล่ะตลอดนี้เลยอ้าไปจินมาเลยだใบเมลุเบลีย้ายแท้หาမျိုးเนี่ยอลารุขึ้นมั้ยข้าวโอเคเนาะ exhaustion exhaustion ဆိုข้าวดันဖြစ်စင်เนี่ยโอเคโห activities မျိုးလေးတွေလှုပ်ရှားမှုပါလာเนาะအဲ့ဒါလေးတော့ရှောင်လိုက်ပါကျန်တာလေးတော့ဆော့ပါဗျာโอเคပါဆရာ